Welcome to our YouTube channel lija.puja. ଆପଣମାନେ କେମିତି ଅଛନ୍ତି? ଆମେ ବହୁତ ଭଲରେ ଅଛୁ। ଆଶା କରୁଛୁ ଆପଣମାନେ ବହୁତ ଭଲରେ ଥିବେ। ତ ଏବେ ପୂଜା କ'ଣ କରୁଛି? ପୂଜା ଡାକିଲାଣି ମୋତେ ଖାଇବା ପାଇଁ। ପଖାଳ ଖାଇବା ଆଜି। ପଖାଳ ସବୁ ଆଉ କ'ଣ କ'ଣ ସବୁ ଖାଉଛୁ, ଆଉ ତାପରେ ଖାଇସାରିଲା ପରେ ଆଉ ସବୁ କ'ଣ କ'ଣ କରୁଛୁ, ଆଉ ସବୁ ଯାହା ବି କରିବୁ, ଚାଲନ୍ତୁ ଦେଖିବା। ବାଇଗଣ, ଏଟା ବଢ଼ି ଟମାଟୋ ଚଟଣି, ପୋଟଳ ଭଜା। ଏଇଟା ଆମର ଗୋଟେ ପୋଟଳ, ପୋଟଳ। ମୋର ଏଠି ଲାଇଭ୍ ବେଇଜ୍ଜତ କର। ଇଏ ଆମ ପଖାଳ, ଇଏ ଆମ ପୋଟଳ ଭଜା, ଇଏ ଆମ ଚଟଣି, ଇଏ ପୂଜା, ଇଏ ଲିଜା। ୟା ପରେ ଖାଇସାରିଲା ପରେ ଆଉ କ'ଣ ହଉଛି ଦେଖ। ତାପରେ ଆଜି ପୁରା ଭଲ ଭଲ ଆଇଟମ୍ ହେବାର ଅଛି ନା। ଦେ ଦେ ପକା। ଆମେ ଖାଇଦଉ, ତାପରେ କଥା ହବା। ଆମର ଏବେ ଖାଇବା ପିଇବା ସରିକି ଏବେ ଚିଙ୍ଗୁଡ଼ି ବଛା ହଉଛି। ଚିଙ୍ଗୁଡ଼ି ଦିଟା ଭାଜି ପଖାଳ ଭାଜି। କେତେ ବଡ଼ ବଡ଼ ଚିଙ୍ଗୁଡ଼ି, ଏ ଛୋଟ ଚିଙ୍ଗୁଡ଼ି। ଇଏ ପୂଜା ବାଛୁଛି। ଛୋଟ ଚିଙ୍ଗୁଡ଼ିରେ ବି ବଡ଼ ବଡ଼ ଚିଙ୍ଗୁଡ଼ି ଅଛି। ଏଇ ଚିଙ୍ଗୁଡ଼ି ମୋର ଫେଭରାଇଟ୍। ଦେଖ ତ, ଦେଖ ତ। ହଁ। ଓ, ମସ୍ତ ହେଇଛି। ଆଉ ତାଠୁ ବଡ଼ ଟିକେ ଅଛି। ଏଇ କେତେ ବଡ଼ ଚିଙ୍ଗୁଡ଼ି। ଏଇଟା ଚିଙ୍ଗୁଡ଼ି ନା ଏଇଟା ଟାଟ୍ରା ମାଛ, ଟାଟ୍ରା କହନ୍ତି। ଟାଟ୍ରା ସେଇଟା କଣ କହୁଛନ୍ତି? ଏଇଟା ନୁହେଁ। ଯୋଉ ବଡ଼ ବଡ଼ ଗୁଡ଼ ଥାଏ। ଓ ହଁ ହଁ। ସେଇଟା। ଏଇଟା ଚିଙ୍ଗୁଡ଼ି ନା? ବଡ଼ ଚିଙ୍ଗୁଡ଼ି। ବଡ଼ ଚିଙ୍ଗୁଡ଼ି। କୋଉଟା ଫେଭରେଟ୍, ପ୍ଲିଜ୍ କମେଣ୍ଟରେ କହିବେ। ଆଉ ଦେଖ, ରୋଷେଇ କରି ମୁଁ କିନ୍ତୁ ବାଛୁଛି, ରୋଷେଇ କରିବା ହେଉଛି ଲିଜା। ହଉ, ତମ ଗପ ନ ମାରିକି ଜଲ୍ଦି ଜଲ୍ଦି। ସଇଲା, ଏତେ ସମୟ ପରେ ସଇଲା। ବେଲାଟା ସବୁଠୁ ଅଧିକ କିଏ କରିଛି? ଏଇ କହ, ସବୁଠୁ ଅଧିକ କିଏ କରିଛି? ଅଧିକ କନେ କ'ଣ, କମ୍ କନେ କ'ଣ? ମୁଁ ତ ରୋଷେଇ କରିନି। ତୁ ତ କହିଲୁ ମୁଁ ବାଛିମି, ତୁ ରୋଷେଇ କରିବୁ, ଆଉ କ'ଣ? ସେଦିନ ତୁ ବହୁତ କମ୍ କରିଥିଲୁ ତ, ମୁଁ ଆଜି ବହୁତ ଅଧିକ କରିଛି। ବହୁତ ଅଧିକ। ସେଦିନ ତ ଏତିକି ହେଇଥିଲା। ଏତିକି ହେଇଥିଲା? ଆଉ ୟାଠୁ ଅଧିକ। ମୁଁ ଦେଖିନାହିଁ ତ। ହଁ, ଆଉ ଗୋଟେ ଦେଲା। ହଉ, ଆଣୁଛି। ଭଲସେ ତ ଧୋଇ ସାରିଲୁଣି ତ, କେତେ ସୁନ୍ଦର ଦେଖାଯାଉଛି। ତାକୁ ଭଲସେ ନ ଧୋଇନେ ବାଲି ମାଲି ଭଲ ଲାଗିବନି, ରଚ ରଚ ଲାଗିବ। କି ପବନ ଦଉଛି। ଭଲ ଲାଗୁଛି। ମାଛ ଭଜା କ'ଣ, ମାଛ ତରକାରୀ ତମକୁ ପସନ୍ଦ ଲାଗେନି? ଆଉ ଯେ ଚିକେନ ତରକାରୀର କଷାଟା ଅଧିକ ଲାଗେ। ବହୁତ ବଢ଼ିଆ ଲାଗେ, ହଁ। କାହିଁକି ଏମିତି ଭଲ ଲାଗେ କେଜାଣି? ଛାଡ଼, ଆମର ପୁରା ରେଡି ହେଇଯାଇଛି, ଖାଲି ଏବେ ରୋଷେଇ ହବ। ମିସ୍ ଲିଜା ରୋଷେଇ କରିବେ। ହଁ, ତ ଚାଲ। ଏବେ ଆମର ଅଲଗା ଅଲଗା କରିଦେମୁ। ବଡ଼ଟା ଆମର ଅଲଗା ହବ, ମାନେ ବଡ଼ ଚିଙ୍ଗୁଡ଼ିଟା କ'ଣ ହବ? ଫ୍ରାଏ। ଆଉ ଛୋଟ ଚିଙ୍ଗୁଡ଼ି ପୁଇ ନାଡ଼ି ଆଳୁ ତରକାରୀ ହବ ନା? ପୁଇ ନାଡ଼ି ପକେଇ ମାନେ ଛେଞ୍ଚେଡ଼ା, ମାନେ ଏଇ ଯୋଉ ଇଏ ଟାଇପ୍ର ହବ, ଘାଣ୍ଟ ଟାଇପ୍ର ହବ ଆଉ। ତ ଚାଲନ୍ତୁ, ରୋଷେଇ ହେଲା ପରେ ଦେଖିବା। ଆଜି ମଙ୍ଗଳବାର, ତ ଆମକୁ ଘରେ ଆଜି ରୋଷେଇ, ମାନେ ଘରକୁ ଆଇଁଷ ଯିବନି, ତ ଆମେ ଘରେ ଆଜି ରୋଷେଇ କରିବୁନି, ଏଇ ବାହାରେ ରୋଷେଇ କରିବୁ। ଆଉ ସେ ପୁଣି ତ ତରକାରୀ ମାନେ ଲିଜା କରିବ, ଲିଜା ଦିଦି କରିବ। ଆଉ ଦେଖାଯାଉ ସେ କ'ଣ ରୋଷେଇବାସ କରୁଛି। ଆଉ ଆସିସାରିଲାଣି, କୁକୁଡ଼ା ଘରୁ ନେଇକି ଆସୁଛି। ବିଚାରୀ ଆଜି ରୋଷେଇ କରିବ। ମୁଁ ଚିଙ୍ଗୁଡ଼ିଟା ବନେଇଛି ଆଉ ସିଏ ରୋଷେଇ କରିବ। କିଏ କିଏ ଆଇଁଷ ଖାଇବ? ତୁ ଖାଇବୁ? ହାଁ? ତାର ମଙ୍ଗଳବାର ଫଙ୍ଗଳବାର କିଛି ନାହିଁ। ଆଉ ସିଏ ତ ଖାଇବ, ବାପା, ଅଙ୍କଲ ଏଇସବୁ ଖାଇବେ। ଖାଇବ ତୁ? ହେ, ତୁ ଖାଉ? ହେ, ନା, ତୋ ମୁହଁରୁ ଦେଖିଲା ଜଣା ପଡୁଛି। ଆଉ ଆପଣମାନେ ସବୁ ଦେଖିପାରୁଥିବେ, ସେ ଜମା ଖାଏନି। ତ ଲାଜ ଲାଗୁଛି ବୋଲି ସେ କହୁଛି। ଆସେନି ସତ, ଯେବେ ବି ଆମର, ମାନେ ରବିବାର ଯୋଉଟା ରହିଯାଇଥାଏ, ସେଇଟା ତ ସୋମବାରରେ ଆମେ ଖାଉନା ନା, ସୋମବାର ସିଏ ବି ଖାଏନି, ତ ମଙ୍ଗଳବାର ସୁଦ୍ଧା ସେ ଖାଇଦିଏ। ସେଇଟା ସିଏ ଲୁଚଉଛି ଆଉ କ'ଣ। ବେଳେ ବେଳେ, ବେଳେ ବେଳେ ଖାଇଦିଏ, କ'ଣ ଆଉ ଥରେ? କହିବାର ଯୋଉ ମାନେ ଅଭ୍ୟାସ ଟିକେ ଛାଡ଼ି ଦିଅ ପ୍ଲିଜ୍। ଛୋଟ ଚିଙ୍ଗୁଡ଼ିଟା ମତେ ଭଲ ଲାଗେ, ମୁଁ ବି ଖାଏନି, କିନ୍ତୁ ମତେ ପାଟି କରିଛନ୍ତି ଖାଇବା ପାଇଁ। ଦେଖାଯାଉ କ'ଣ ହେଉଛି ଆଜି। ମୁଁ ବି କହିପାରୁନି ଯେ ମୁଁ ଖାଇବିନି ବୋଲି, ଆଉ କାହିଁକିନା ମୋର ଏଠି ଜମା ବି ଇଚ୍ଛା ନାହିଁ ଖାଇବା ପାଇଁ। ଆଉ ଛାଡ଼, ମୋ ଭାଗଟା ତୁ ଖାଇଦେବୁ ହେଲା। ହଁ, ଖାଇଦେବୁ ନା? ହଉ। ତୋ ଭାଗଟା ମୋ ଭାଗଟା ଆଜି ରଖିଦେନି, କାଲି ସକାଳୁ ଉଠିକି ଖାଇଦେନି। ପ୍ରେସର କୁକର୍ ଭାତ ବସେଇଦେନି, ଗରମ ଗରମ ତରକାରୀ ଗରମ କରିଦେ, ଆଣି ଖାଇନି। ଏତିକି ନୁହଁ। ହଉ, ଠିକ୍ ଅଛି। ଆଉ କ'ଣ? ଆଜି ମଙ୍ଗଳବାର ତ ଆଉ କେତେ କ'ଣ ଡାଲମା ହେଉଛି, ଆଉ କଦଳୀ ଆଳୁ ଭଜା ହେଉଛି। ଘର ଭିତରେ ହେଉଛି, କିନ୍ତୁ ଆକୁ ଘର ବାହାରକୁ ଛାଡ଼ି ଦେଇଛନ୍ତି, କାହିଁକିନା ଇଏ ଭଲ, ମୁଁ ରୋଷେଇ ମାନେ ଇଏ ଭଲ ଚିଙ୍ଗୁଡ଼ିଟା ରୋଷେଇ କରେ ବଢ଼ିଆ। ଆମର ସେ ମାଛ ଯୋଉ ଆପଣମାନେ ଦେଖିଥିବେ ଭିଡ଼ିଓରେ, ଯୋଉମାନେ ବି ଦେଖିଥିବେ, ସେ ମାଛ ବି ଆମର ଅଛି, ରୋଷେଇ ହେଇନାହିଁ, ଫ୍ରିଜରେ ରହିଛି। ରୋଷେଇ ହେଲେ ଖାଇବୁ। ଏବେ ଆମର କଢ଼ାରେ ବସିଲା ଇଏ ବଡ଼ ଚିଙ୍ଗୁଡ଼ି, ମୋର ଫେଭରେଟ୍ ହେଉଛି ବଡ଼। ଆଉ କଙ୍କଡ଼ା ତ ବହୁତ, ମୋର କଙ୍କଡ଼ା ଚିଙ୍ଗୁଡ଼ି ବହୁତ ଫେଭରେଟ୍। ୟାର ତ ବହୁତ, ଇଏ କଙ୍କଡ଼ା ଭଜା ହେଇସାରିଲା ପରେ ସେ ଖାଇଦିଏ ଲଙ୍କା ରସୁଣ ଦଳିକି ନା। ପିଆଜ ଛେଚିକି, ଲଙ୍କା ପିଆଜ ଛେଚିକି। ଖାଇବ ନା? ଘାଣ୍ଟ ପାଇଁ ପୁଇ ଯାଉଛୁ ଆଣି କାଟି ଗଛରୁ। ଆମ ଗଛରେ ତ ହେଇଛି ପୁଇ, ପୁଇ ଘାଣ୍ଟ ଆଜି, ଚିଙ୍ଗୁଡ଼ି ପକେଇ ପୁଇ ଘାଣ୍ଟ ହବ। ଖରା ଆଜି ବଢ଼ିଆ ହେଉଛି କିନ୍ତୁ, ଯାହା ହଉ ଟିକେ ଖରା ହେଲା। ହେଇଟା ଲୁଗା ପକେଇ ଦେଇ ଆସିଥିଲୁ ଲୋ? ହେଇଟା ଲୁଗାଟା ପକେଇ ଆସିଥିଲୁ? ଇଏ ତାର ତ କିଛି କାମ ଧନ୍ଦା ନାହିଁ, ଡେଲି ଗୋଟେ ମୋ ସହ ଝଗଡ଼ା କରିବାର ମନ। ଗାଧେଇ ଲୁଗା ପକେଇ ଦେଇ ଆସିବୁ। ଖରା ହେଉଛି ଦେଖୁଛୁ, ଏକ ତ ବର୍ଷା। ଘାଣ୍ଟ। ଜାଣିଛୁ ଗୋଟେ ବଡ଼ ହୁଣ୍ଟା ତ ଅଛି, କରିଦେବ। ଏଇ ଦୁଇଟା ହେଇଯିବ? ହଁ, ହେଇଯିବ। ଚାଲ। ପୁଇ ଘାଣ୍ଟ ପାଇଁ ପ୍ରସ୍ତୁତି ଚାଲିଛି। ବୋଇତାଳୁ, ଏଠି ତ ଖରା ବି ହେଇଛି ନା? ଏଇ ତ ଯାଉ ଟିକେ ଟିକେ ବାହାରିବ ନା, ଏତେ ପରିବା ନେଇ ଆସିଲେ ରହିବ ନାଇଁ, ନଷ୍ଟ ହେଇଯିବ। ବୋଇତାଳୁ ଡଙ୍କ ବି ହବ। ଆଜି ଅଙ୍କଲଙ୍କର ଭାଇଙ୍କର, ତାଙ୍କର ମୋର ବାହାଘର। ହଁ, ସାଦେ ଖାଇବ। ଆମର ଏଠି ବାହାଘର। ମୁଁ ଜାଣି ନାହିଁ, ମୁଁ ହେଇଥିପାରେ। ଚିଙ୍ଗୁଡ଼ି ଘାଣ୍ଟ। ଚିକେନ ବି ଅଛି। ଚିକେନ, ଚିଙ୍ଗୁଡ଼ି, 10ଟା ଚିକେନ, ଚିକେନ, ଚିକେନ 10ଟା। ହେଇଥିବ, ମୁଁ ବି ଜାଣିନି, ମୁଁ ବି ଖାଇପାରେ। ଏ ପୂଜା ଖାଇଲେ ଭାତ କମିଯିବ, ତୁ ଖା ନହେଲେ, ଖା ନହେଲେ। ହଁ, ଠିକ୍ ଅଛି, ଆପଣମାନେ ଶୁଣିଥାନ୍ତୁ, ସତେବେଳେ ମୁଁ ଖାଇବିନି। ଏବେ ନ ଖାଇଲେ ଆଉ ଟିକେ ଭାତ ବଢ଼ିଯିବ ନା, ନ ଖାଇଲେ। ହଁ, ହଁ, ତୁ ଖା ନା। ତମେ ତ ଖାଇ ଖାଇ ଏମିତି ହେଇଛ, ପୁଣି ଆଉ କେତେ ଖାଇଲେ ହୁଅନ୍ତା କି? ଆଉ କେତେ ଜଣ ଭାତ ଖାଇବ? ଆମେ ଖାଇବୁ, ଆମେ ହମୁ। ରସୁଣ ଗୋଟେ ତଳେ ତ ବସି ପାରୁନା, ଜାଣି ତମେ ଯୋଉ ହେଇଛ। ମୁଁ ତ ଚାହୁଁନି କମିବାକୁ, ମୁଁ ଚାହୁଁଛି ମୁଁ ଯାହାକୁ ଚାହେଁ ଆହୁରି ହେବି। ସେଥିପାଇଁ ଖାଉଛି, ସେଥିପାଇଁ ବସୁଛି ଖାଲି। ଭଗବାନ କରନ୍ତୁ ତମ ତୁଣ୍ଡ ସତୁଣ୍ଡ ହଉ, ଆହୁରି ଫୁଲି ଯାଅ ଯେତିକି ଅଛି। ଏଇଟା କଲେ ମୁଁ ମା ତାରିଣୀକୁ ନଡ଼ିଆ ଦେବି। ହେ ମା, ତମେ କେତେ ଖୁସିରେ କହୁଛ। ଆଉ ମୋ ପାଇଁ ତ ତୁ କେତେ ଫୁଲିଲେ ହବ? ଲୋକ ଦେଖିଲେ ଜାଣିବେ ଖାଲି ଖାଇଲା ବାଲା ଘର ଛୁଆ। ଏମିତି ଫୁଲିଲେ 10 ଜଣ ଚାହିଁଲେ ମତେ ଦେଖିପାରିବେନି। ଓ, ତା ମାନେ କଣ କହୁଛ, ମୁଁ କଣ ପତଳି? ନା, ତମେ ଏତେ ବି ନୁହଁ, ଫିର ବି ଆମ ତୁଳନାରେ ଛୋଟ। ତମକୁ ଲାଗୁଛି। ଆମର ଏଇଟା ଘାଣ୍ଟ ହେବା ପାଇଁ ପ୍ରସ୍ତୁତ ହେଇସାରିଛି। ଆଉ ସିଏ ଲିଜା ଦିଦି ତାଙ୍କର ମସଲା କରୁଛନ୍ତି, ଆମର ଏଇଟା ଭଜା ସରିଲାଣି। ଆଉ ଏଇଟା ହେଉଛି ରୋଷେଇ ବି କେମିତି ହବ କହିବ କି ରୋଷେଇଟା କେମିତି କରିବ? ଏଇଟା ଘାଣ୍ଟ ହବ ସୋରିଷ ବାଟଣ ଦେଇକି, ଏଇଟା ଅଦା ରସୁଣ ବାଟଣ ଦେଇକି ଫ୍ରାଏ ହବ। ହଁ, ତମର କୋଉଟା ଫେଭରେଟ୍ ବେଶୀ, ମାନେ କୋଉଟା ଖାଇବ ତମେ? ମୁଁ ସବୁ ଖାଇବି, ମୋର ସବୁ ଫେଭରେଟ୍, ମୋ ଖାଦ୍ୟ ହିଁ ଫେଭରେଟ୍। ମୁଁ ବାଛେନି ଖାଇବା। ହଁ, ଠିକ୍, ମୋର ବି ସେଇଆ। ଛୁଆଟାକୁ ମାରି ମାରି ମା କଣ? ଏଠି ଆମର ଲିଜା ତାର କାମରେ ବ୍ୟସ୍ତରେ ଅଛି। ଆଜି ଆମର ଠିକ୍ ଟାଇମ୍ରେ ଲାଇନ୍ ପଳେଇ ଯାଇଛି, କିନ୍ତୁ ସବୁ କାମ ଜଣା ବୋଲି ଆମେ ସବୁ ଚଳେଇ ଦେଉଛୁ ନାଇଁ କି? ପ୍ରାୟ ଛୁଆଙ୍କୁ ତ ଜଣା ଥିବ ନା ମସଲା ବାଟିବା ନା ଲଙ୍କା ବଟା ହବ? ନା, ମୋ ହାତ ପୋଡ଼ିବ। ମୁଁ ତ ବାଟି ଦେଇଥାନ୍ତି। ଲଙ୍କା ଗୁଣ୍ଡ ପକେଇବା। ହଉ, ଠିକ୍ ଅଛି। କେମିତି ଲାଗୁଛି? ଚାଟି ପକେଇଲି। କେମିତି, ଭଲ ଲାଗୁଛି ନା? ବହୁତ ଭଲ। ହଉ, ଖାଇଦିଅ। ଚିଙ୍ଗୁଡ଼ି ଘାଣ୍ଟ। ଏଠି ସମସ୍ତେ ଖାଇଲେଣି, ଆଉ ଦେଖିପାରୁଥିବ ଟିଭି ବି ଆମର ଦେଖୁଛନ୍ତି, ଆଉ ସେଠି ତାର ବାଢ଼ିକି ଆଣୁଛି ଲିଜା। ଏମାନେ ସବୁ ବସିସାରିଲେଣି ଆଉ ମୁଁ ବି ଯାଉଛି ଖାଇବି ବସିକି। ସବୁବେଳେ ଟୁପୁରୁ ଟାପୁରୁ ଝଗଡ଼ା ଟିକେ ଲାଗୁଛନ୍ତି। ଏବେ ମୁଁ ଯାଉଛି। ଏଇଠି ଭ୍ଲଗ୍‌ଟା ଶେଷ କରୁଛୁ। ନେକ୍ସଟ।